ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܝܠܘܦ̈ܐ ܣܕܪܐ ܫܬܝܬܝܐ. ܒܚܙܝܐ ܝܘܢ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܡܠܘܐܐ ܚܕܬܐ ܘܕܪܫܐ ܚܕܬܐ. ܐܕܝܘܡ ܒܫܩܠܚ ܡܠܘܐܐ ܕܣܕܪܬܐ ܕܥܡܠܝܬ̈ܐ. ܣܕܪܬܐ ܕܥܡܠܝܬ̈ܐ ܒܚܙܝܬܘܢ ܠܗ ܓܘ ܦܬܐ ܕ18، ܓܘ ܦܬܐ ܕ18. ܠܐܟܐ ܓܘ ܕܐܗܐ ܡܠܘܐܐ ܝܠܘܦ̈ܐ ܚܒܝܒ̈ܐ، ܘܝܠܗ ܚܕ ܡܠܘܐܐ ܐܢܢܩܝܐ ܩܕ ܝܠܦܘܬܘܢ ܠܗ، ܕܐܟܝ ܝܠܦܚ ܒܡܦܠܚܬܐ ܕܣܕܪܬܐ ܕܥܡܠܝܬ̈ܐ. ܓܘ ܡܢܝܘܬܐ ܪܒܐ ܓܗ̈ܐ ܐܬܐ ܠܢ ܫܘܐܠܐ، ܚܒܫ ܙܘܕܐ ܡܢ ܚܕ ܥܡܠܝܬܐ. ܚܒܫ ܙܘܕܐ، ܝܥܢܝ ܐܬܐ ܠܢ ܫܘܐܠܐ، ܐܝܬ ܒܗ ܝܬܝܪ، ܐܝܬ ܒܗ ܒܣܪ، ܪܒܐ ܓܗ̈ܐ ܐܬܝܐ ܝܠܗ ܦܠܚ ܘܒܝܬ ܡܢ ܕܝܗ. ܝܥܢܝ ܐܪܒܥܣܢܝ ܥܡܠܝܬ̈ܐ ܓܘ ܚܕ ܫܘܐܠܐ. ܠܐܟܐ ܓܘ ܗܕܟܐ ܫܘܐܠܐ ܣܢܝܩܐ ܝܘܚ ܕܡܦܠܚܬܐ ܕܣܕܪܬܐ ܕܥܡܠܝܬ̈ܐ. ܝܥܢܝ ܠܐ ܗܘܝܐ ܐܢܐ ܫܪܢ ܠܗ ܫܘܐܠܐ ܡܐܟ ܕܗܘܝܐ. ܗܪ ܟܠ ܥܡܠܝܬܐ ܕܚܙܢ ܥܒܕܢ ܐܝܐ، ܠܐ. ܐܝܬܠܢ ܣܕܪܬܐ ܕܥܡܠܝܬ̈ܐ ܠܐܙܡ ܬܒܥܚ ܠܗ. ܘܣܕܪܬܐ ܕܥܡܠܝܬ̈ܐ ܒܐܡܪܐ ܝܠܗ ܡܢܕܝ ܩܕܡܝܐ، ܐܠܦ، ܥܒܘܕ، ܥܡܠܝܬܐ، ܓܘ ܩܫܬܐ. ܥܒܘܕ ܥܡܠܝܬܐ ܕܓܘ ܩܫܬܐ. ܝܥܢܝ ܐܢ ܐܬܐ ܠܢ ܫܘܐܠܐ، ܗܘ ܐܝܬܠܢ ܩܫܬܐ ܓܘ ܕܝܗ، ܐܘ ܡܢܕܝ ܩܕܡܝܐ ܕܥܒܕܚ ܥܡܠܝܬܐ ܕܝܠܗ ܓܘ ܩܫܬܐ. ܒܝܬ، ܚܫܒܢ، ܚܝܠܐ. ܝܥܢܝ ܒܬܪ ܦܪܩܠܢ ܡܢ ܩܫܬܐ، ܒܬܪ ܦܪܩܠܢ ܡܢ ܩܫܬܐ، ܐܙܠܚ ܚܙܚ ܐܝܟܐ ܐܝܬ ܚܝܠܐ، ܐܝܟܐ ܐܝܬ ܚܝܠܐ ܒܥܒܕܚ ܠܗ ܐܝܐ. ܕܓܡܠ، ܝܥܢܝ ܐܬܠܐ، ܐܦܘܦ، ܐܘ ܦܠܚ ܡܢ ܝܡܝܢܐ ܠܣܡܠܐ. ܐܦܘܦ ܐܘ ܦܠܚ. ܠܐ ܐܦܘܦ ܘܦܠܚ. ܠܐ ܓܠܛܘܬܘܢ. ܝܥܢܝ ܠܐ ܠܐܙܡ ܩܕܡܝܐ ܥܒܕܚ ܒܝܬ ܘبعدين ܦܠܚ. ܚܙܚ ܐܝܢܝ ܝܠܗ ܐܬܝܐ ܡܢ ܝܡܝܢܐ ܠܣܡܠܐ. ܐܝܢܝ ܝܠܗ ܐܬܝܐ. ܐܢ ܕܝܠܗ ܥܘܦܦܐ ܒܥܒܕܚ ܥܘܦܦܐ. ܐܢ ܕܝܠܗ ܦܠܚ ܒܥܒܕܚ ܦܠܚ. ܐܝܐ ܢܘܩܙܐ ܝܠܗ ܐܢܢܩܝܬܐ. ܐܦܘܦ ܐܘ ܦܠܚ ܡܢ ܝܡܝܢܐ ܠܣܡܠܐ. ܟܠ ܕܐܬܝܐ ܡܢ ܐܝܕܐ ܕܝܡܝܢܐ، ܐܝ ܥܡܠܝܬܐ، ܐܢ ܗܘܝܐ ܥܘܦܦܐ ܝܢ ܗܘܝܐ ܦܠܝܓܘܬܐ، ܐܝܐ ܒܥܒܕܚ. ܚܪܬܐ ܒܐܙܠܚ ܐܝ ܚܪܝܬܐ، ܟܢܫ ܐܘ ܡܒܨܪ ܡܢ ܝܡܝܢܐ ܣܡܠܐ. ܐܦ ܟܘܢܫܐ ܘܐܦ ܒܘܨܪܐ ܗܪ نفس ܕܐܘܪܚܐ، ܟܠ ܕܚܙܚ ܐܬܝܬܐ ܡܢ ܐܝܕܐ ܕܝܡܝܢܐ ܐܝܐ ܒܥܒܕܚ ܩܕܡܝܐ. ܐܢ ܗܘܐ ܟܘܢܫܐ ܝܢ ܗܘܝܐ ܒܘܨܪܐ. ܒܣ ܠܐ ܢܫܘܬܘܢ ܡܢܕܝ ܩܕܡܝܐ ܐܝܬܠܢ ܦܠܚ، ܒܝܬ ܐܘ ܦܠܚ. ܐܢܝ ܐܬܝ ܩܕܡܝܐ. ܐܢܝ ܐܬܝ ܩܕܡܝܐ. ܥܘܦܦܐ ܘܦܠܝܓܘܬܐ ܐܬܝ ܩܕܡܝܐ ܩܡ ܦܠܚ ܘܒܨܪ. ܚܪܬܐ ܐܝܬܠܢ ܝܬܝܪ ܘܒܨܪ ܐܬܪܝ. ܐܦ ܐܢܝ ܡܢ ܝܡܝܢܐ ܠܣܡܠܐ. ܝܥܢܝ ܐܢ ܐܚܢܝ ܐܝܬܠܢ ܚܕ ܫܘܐܠܐ ܚܒܫ ܒܨܪ ܘܝܬܝܪ ܒܣ، ܚܙܚ ܐܝܢܝ ܝܠܗ ܐܬܝܐ ܩܕܡܝܐ ܡܢ ܐܝܕܐ ܕܝܡܝܢܐ، ܡܢ ܐܝܕܐ ܕܝܡܝܢܐ. ܐܝܐ ܥܒܕܚ. ܡܐܟ ܕܐܡܝܪܝ ܩܐܠܘܟܘܢ ܙܕܪܬܐ ܕܥܡܠܝܬܐ ܝܠܗ ܥܒܘܕ ܥܡܠܝܬܐ ܓܘ ܩܫܬܐ. ܚܪܬܐ ܚܫܒܢ ܚܝܠܐ، ܚܪܬܐ ܥܦܘܦ ܐܘ ܦܠܚ ܡܢ ܝܡܝܢܐ ܠܣܡܠܐ، ܚܪܬܐ ܟܢܫ ܐܘ ܡܒܨܪ ܡܢ ܝܡܝܢܐ ܠܣܡܠܐ. ܕܝܗ ܐܙܠܚ ܠܫܪܝܬܐ ܕܛܘܦܣ̈ܐ. طبعا ܐܢܝ ܒܟܬܒܢ ܩܐܠܘܟܘܢ. ܐܠܦ ܝܠܗ ܩܫܬܐ، ܐܝܐ ܚܕ. ܒܝܬ ܝܠܗ ܐܘܣܐ، ܐܠܦ ܐܘܣܐ، ܬܠܬܐ ܫܒܘܩ ܐܡܪܚ ܠܗ. ܓܡܠ ܐܝܬܠܢ ܒܝܬ، ܦܠܚ ܡܢ ܝܡܝܢܐ ܠܣܡܠܐ، ܘܕܠܬ ܐܝܬܠܢ ܝܬܪ ܒܨܪ ܡܢ ܝܡܝܢܐ ܠܣܡܠܐ. ܛܘܦܣܐ ܩܕܡܝܐ. 35، ܦܠܚ، ܫܒܥܐ، ܝܬܪ، ܚܡܫܐ، ܒܝܬ، ܬܠܬܐ، ܐܘܣܐ، ܬܪܝ. ܠܐܟܐ ܝܠܘܦܢ ܚܒܝܒ̈ܐ، ܐܝܬܠܢ ܐܘܐ ܫܘܐܠܐ، ܦܠܚ، ܝܬܪ، ܒܝܬ، ܐܘ ܦܦܐ، ܘܐܝܬܠܢ ܚܝܠܐ. ܗܕܟܐ ܫܘܐܠܐ ܐܚܢܝ ܣܢܝܩܐ ܝܘܚ ܠܙܕܪܬܐ ܕܥܡܠܝܬܐ. ܠܐܟܐ لازم ܝܕܥܢ ܡܘ ܥܒܕܢ ܩܕܡܝܐ. ܝܥܢܝ ܠܐ ܗܘܝܐ ܝܬܢ ܗܪ ܝܐܡܪܢ 35 ܝܬܪ ܫܒܥܐ. ܠܐ، ܚܙܢ ܙܕܪܬܐ ܕܥܡܠܝܬܐ ܡܘܕܝ ܝܢܐ ܐܡܝܪܐ ܠܝ. ܙܕܪܬܐ ܕܥܡܠܝܬܐ ܐܝ ܩܕܡܝܐ ܐܡܪܐ ܝܠܗ ܩܫܬܐ. ܐܝ ܩܕܡܝܐ ܐܡܪܐ ܝܠܗ ܩܫܬܐ، ܐܝܬ ܩܫܬܐ ܓܘ ܫܘܐܠܐ؟ ܐܢ ܚܙܢ ܠܐܟܐ ܠܝܬܠܢ ܩܫܬܐ. ܒܐܙܠܢ ܠܒܝܬ، ܒܝܬ ܡܘ ܝܠܗ ܐܡܪܐ؟ ܒܝܬ ܐܡܪܐ ܝܠܗ ܚܝܠܐ، ܡܦܠܚ ܚܝܠܐ، ܩܕܡܝܐ ܦܪܘܩ ܡܢ ܚܝܠܐ، ܘܚܝܠܐ ܐܝܬܠܝ، ܚܝܠܐ ܐܝܬܠܝ، ܝܠܗ ܬܠܬܐ ܐܘܣܐ ܬܪܝ. ܐܢܝ ܒܨܠܝ ܡܚܕܝܢܐ، 35، ܦܠܚ ܫܒܥܐ، ܝܬܪ ܚܡܫܐ، ܒܝܬ، ܗܕܐ ܬܠܬܐ ܐܘܣܐ ܬܪܝ. ܡܘ ܝܠܗ ܡܥܢܝܐ ܕܝܗ؟ ܐܘܣܐ ܘܚܝܠܐ ܫܩܝܠܚ ܠܗ ܓܘ ܕܐܢܝ ܕܝܢܐ ܥܒܝܪܐ. ܬܠܬܐ ܐܘܣܐ ܬܪܝ، ܝܥܢܝ ܡܥܢܝܐ ܕܝܗ ܬܠܬܐ ܒܬܠܬܐ. ܠܐ ܓܠܛܘܬܘܢ ܝܐܡܪܘܬܘܢ ܬܠܬܐ ܒܬܪܝ. ܬܠܬܐ ܒܬܠܬܐ ܘܫܘܐ ܬܫܥܐ. ܐܝܐ ܩܕܡܝܐ ܥܒܕ ܠܢ ܚܝܠܐ. ܪܒܐ ܨܦܝܝ. ܐܕܝܐ ܐܝܬܠܢ ܦܠܚ، ܐܝܬܠܢ ܝܬܪ، ܐܝܬܠܢ ܒܝܬ. ܓܘ ܙܕܪܬܐ ܕܥܡܠܝܬܐ، ܒܝܬ ܘܦܠܚ ܐܬܝܐ ܝܢܐ ܩܕܡ ܝܬܪ ܘܒܨܪ. ܒܝܬ ܘܦܠܚ ܐܬܝܐ ܝܢܐ ܩܕܡ ܝܬܪ ܘܒܨܪ، ܒܣ ܠܐ ܢܫܘܬܘܢ. ܒܝܬ ܘܦܠܚ ܐܡܪܐ ܝܠܗ ܐܝ ܩܕܡܝܐ ܕܐܬܝܐ ܡܢ ܐܝܕܐ ܕܝܡܝܢܐ، ܡܢ ܐܝܕܐ ܕܝܡܝܢܐ، ܡܢ ܐܝܕܐ ܕܝܡܝܢܐ. ܘܠܐܟܐ ܐܬܝܐ ܝܠܗ ܦܠܚ ܐܝ ܩܕܡܝܐ. 35 ܦܠܚ ܫܒܥܐ ܝܠܗ ܚܡܫܐ. ܐܢ ܐܚܪܢܐ ܨܠܝ ܡܚܕܝܢܐ، ܒܝܬ، ܚܡܫܐ، ܒܝܬ، ܬܫܥܐ. ܐܟܐ ܥܒܕ ܠܝ ܦܠܚ. ܚܪܬܐ ܐܝܬܠܢ ܚܡܫܐ، ܝܬܪ ܚܡܫܐ، ܒܝܬ، ܬܫܥܐ. ܠܐ ܢܫܘܬܘܢ، ܐܝܬܠܢ ܒܝܬ ܝܠܗ ܒܘܫ ܚܝܠܢܬܐ ܡܢ ܝܬܪ، ܝܠܗ ܒܘܫ ܚܝܠܢܬܐ. ܒܝܬ ܘܦܠܚ ܝܐܬܝ ܩܕܡ ܒܨܪ ܘܟܢܫ. 45 ܒܝܬ ܬܫܥܐ، 45 ܝܬܪ ܚܡܫܐ ܒܨܠܝܐ. ܐܟܐ ܥܒܕ ܠܢ ܥܦܘܦ. ܘܚܪܬܐ ܦܝܫܐ ܠܢ ܝܠܗ ܚܡܫܐ ܝܬܪ 45 ܫܘܐ 50. ܐܝܐ ܝܠܗ ܟܢܫ ܐܝ ܚܪܝܬܐ. ܡܚܙܘܝܐ ܝܠܗ ܩܐܠܘܟܘܢ ܐܗܐ ܫܘܐܠܐ ܕܐܟܝ ܡܫܪܚ ܡܢܕܝ ܩܕܡܝܐ ܒܚܝܠܐ، ܚܪܬܐ ܥܒܕܚ ܦܠܚ، ܚܪܬܐ ܥܒܕܚ ܥܘܦܦܐ، ܚܪܬܐ ܐܝ ܚܪܝܬܐ ܝܠܗ ܟܢܫ. ܐܕܝܐ ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܛܘܦܣܐ 2. 285 ܝܬܝܪ 93 ܦܠܚ ܬܠܬܐ ܒܨܪ ܬܪܝ ܒܝܬ ܬܠܬܐ ܒܝܬ ܐܪܒܥܐ ܐܘܣܐ ܬܪܝ. 285 ܝܬܝܪ 93 ܦܠܚ ܩܫܬܐ ܬܠܬܐ ܒܨܪ ܬܪܝ ܒܝܬ ܬܠܬܐ ܒܝܬ ܐܪܒܥܐ ܐܘܣܐ ܬܪܝ. ܠܐܟܐ ܝܠܘܦ̈ܢ ܚܒܝܒ̈ܐ ܡܚܕܘܬܘܢ ܚܙܝܐ، ܫܘܐܠܐ ܝܠܗ ܪܒܐ ܝܪܝܟܐ ܘܚܒܫ ܠܟܘܢܫܐ، ܦܠܝܓܘܬܐ، ܩܫܬܐ، ܓܘ ܕܝܗ ܒܨܪ، ܥܘܦܦܐ ܘܚܝܠܐ. ܝܥܢܝ ܠܐܟܐ ܟܠܝܗܝ ܐܢܝ عمليات ܘܐܢܝ ܓܘ ܫܘܐܠܐ، ܓܘ ܕܐܘܐ ܫܘܐܠܐ، ܡܢܗ ܡܢܗ ܕܝܗ ܚܝܠܐ ܘܡܢܗ ܡܢܗ ܕܝܗ ܩܫܬܐ. ܠܐܟܐ ܣܢܝܩܚ ܠܣܕܪܬܐ ܕعمليات. ܠܣܕܪܬܐ ܕعمليات ܒܝܙܚ ܐܝ ܩܕܡܝܐ ܝܠܗ ܩܫܬܐ. ܠܐ ܢܫܘܬܘܢ ܝܠܘܦ̈ܢ ܚܒܝܒ̈ܐ ܐܝܐ ܡܥܝܪܢܘܬܐ. ܐܚܢܝ ܐܡܪܚ، ܒܝܬ ܘܦܠܚ ܝܬܝܐ ܩܡ ܝܬܝܪ ܘܒܨܪ. ܒܣ ܐܢ ܗܘܬ ܠܢ ܩܫܬܐ، ܐܢ ܗܘܬ ܠܢ ܩܫܬܐ، ܐܝ عملية ܕܗܘܝܐ ܓܘ ܩܫܬܐ ܐܝܐ ܒܥܒܕܚ ܐܝ ܩܕܡܝܐ. ܐܢ ܗܘܝܐ ܒܨܪ، ܐܢ ܗܘܝܐ ܒܝܬ، ܐܢ ܗܘܝܐ ܦܠܚ، ܐܢ ܗܘܝܐ ܟܘܢܫܐ، ܐܝܐ ܒܥܒܕܚ ܐܝ ܩܕܡܝܐ. ܐܝ عملية ܕܥܒܕܐ ܕܝܬܝܐ ܓܘ ܩܫܬܐ، ܣܒܒ ܩܫܬܐ ܝܠܗ ܒܘܫ ܚܝܠܢܬܐ ܡܢ ܟܠܝܗܝ. ܒܥܒܕܚ عملية ܕܝܠܗ ܓܘ ܩܫܬܐ. ܐܢ ܐܚܪܢܐ ܡܚܕܝܢܐ ܒܨܠܝ. ܦܠܚ ܒܥܒܕܢ ܩܫܬܐ. ܬܠܬܐ ܒܨܪ ܬܪܝ ܚܕ. ܐܢ ܐܚܪܢܐ ܒܨܠܝ ܡܚܓܢܝ. ܬܠܬܐ ܒܝܬ ܐܪܒܥܐ ܐܘܣܐ ܬܪܝ. ܐܕܝܐ ܩܫܬܐ ܦܪܩ ܠܝ ܡܢܗ ܕܝܗ. ܐܬܢ ܠܕܒܝܬ ܐܡܪܐ ܝܠܗ ܩܐܠܝ ܒܬܪ ܩܫܬܐ ܦܪܩܬ، ܝܬܬ ܠܚܝܠܐ. ܚܝܠܐ ܐܝܬܠܢ ܠܐܟܐ، ܐܝܬܠܢ ܠܐܟܐ ܚܝܠܐ ܝܠܗ ܐܪܒܥܐ ܐܘܣܐ ܬܪܝ. ܐܢ ܐܚܪܢܐ ܡܨܠܢ ܡܚܕܝܢܐ. ܒܝܬ ܐܪܒܥܐ ܐܘܣܐ ܬܪܝ، ܝܥܢܝ ܐܪܒܥܐ ܒܝܬ ܐܪܒܥܐ ܦܝܫܐ ܠܝ 16. ܝܠܘܦ̈ܢ ܚܒܝܒ̈ܐ، ܐܕܝܐ ܡܢ ܩܫܬܐ ܦܪܩ ܠܢ، ܘܦܪܩ ܠܢ ܡܢ ܐܘܣܐ، ܡܢ ܚܝܠܐ، ܦܝܫܐ ܠܢ ܬܡܐ عمليات، ܐܝܬܠܢ ܟܘܢܫܐ، ܦܠܚ، ܒܝܬ، ܒܝܬ. ܡܐܟ ܕܝܕܥܚ ܐܚܢܝ، ܐܡܪܐ ܝܠܗ ܛܠܢ ܥܦܘܦ ܘܦܠܚ ܡܢ ܝܡܝܢܐ ܠܣܡܠܐ، ܝܥܢܝ ܩܕܡܝܐ ܦܠܚ ܘܥܦܦܚ ܡܢ ܝܡܝܢܐ ܠܣܡܠܐ. ܚܙܚ ܐܝܢܝ ܝܠܗ ܐܬܝܐ ܩܕܡܝܐ، ܐܬܝܐ ܝܠܗ ܦܠܚ ܩܡ ܒܝܬ. ܝܬܝܪ ܫܒܩܚ ܠܗ، ܣܒܒ ܡܐܟ ܕܐܡܝܪܝ ܩܐܠܘܟܘܢ ܐܝܬܠܢ ܩܕܡܝܐ ܦܠܚ ܘܒܝܬ ܩܕܡܝܐ ܝܢܐ. ܒܥܒܕܚ 285 ܝܬܝܪ 93 ܦܠܚ ܚܕ، ܗܪ ܦܝܫܐ 93. ܒܝܬ ܬܠܬܐ ܒܝܬ 16. ܡܫܘܪܐ ܠܗ ܡܢܝܢܐ ܒܨܪܐ. ܡܫܘܪܐ ܠܗ ܡܢܝܢܐ ܒܨܪܐ. ܐܕܝܐ ܐܝܬܠܢ ܝܬܝܪ، ܒܝܬ، ܒܝܬ. ܐܝܢܝ ܒܝܥܒܕܚ ܩܕܡܝܐ؟ ܒܝܬ ܒܝܥܒܕܚ ܩܕܡ ܝܬܝܪ. 285، ܝܬܝܪ. ܠܐܟܐ ܐܝܬܠܢ ܦܠܛܐ ܝܠܗ ܛܠܢ 4464. 4464. ܚܪܬܐ ܦܝܫܐ ܝܠܗ ܐܝ ܚܪܝܬܐ ܥܘܦܦܐ. ܦܪܩܚ ܡܢܗ ܕܝܗ ܦܝܫܐ ܝܠܗ ܟܘܢܫܐ، 4749. ܐܚܪ ܚܕ. ܕܠܐ ܢܫܝܬܘܢ ܠܐܟܐ ܥܘܦܦܐ ܥܒܕ ܠܗ ܝܠܗ 93 ܒܝܬ 3، ܚܪܬܐ ܥܒܕ ܠܗ ܝܠܗ ܒܝܬ 6 10، ܟܠܗ ܓܘ ܚܕ ܦܣܘܥܬܐ. ܘܚܪܬܐ ܦܝܫܐ ܠܢ ܝܠܗ ܟܘܢܫܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܕܠܐ ܢܫܝܬܘܢ ܪܒܐ ܓܗ̈ܐ ܣܢܩܚ ܠܡܢܐ ܚܫܘܒܐ ܝܢ حاسبة، ܩܐ ܫܪܝܬܐ ܕܗܕܟܐ ܫܘܐܠ̈ܐ. ܡܨܬ ܡܦܠܚܬܐ، ܚܫܘܒܐ ܡܨܬ ܡܦܠܚܬܐ ܐܝܒܗ ܩܫܝܬܐ ܘܐܝܒܗ ܚܝܠܐ. ܡܨܬ ܡܦܠܚܬܐ ܩܕ ܝܕܥܬ ܝܠܗ ܐܘܐ ܦܘܢܝܐ ܛܪܝܣܐ. ܐܙܚ ܐܙܚ ܠܕܘܪܫܐ. ܕܘܪܫܐ ܡܨܘܒܐ. ܐܫܟܚ. ܫܘܝܘܬܐ. ܕܟܡܝܘܬܐ. ܡܚܕܘܬܘܢ ܚܙܝܐ ܝܠܘܦܢ ܚܒܝܒ̈ܐ، ܕܪܚ ܚܕ ܬܪܝ ܕܪܫܐ ܝܠܗ ܩܕܡܐ، ܒܐܡܪܐ ܝܠܗ ܐܫܟܚ ܫܘܝܘܬܐ ܕܟܡܝܘܬܐ، ܘܐܢ ܕܝܠܗ ܐܬܝܐ ܠܒܠܘܟܘܢ ܓܘ ܕܐܢ ܕܪܫܐ ܫܩܝܠܝ ܠܢ، ܟܡܝܘܬܐ ܐܡܝܪܢ ܚܒܫܐ ܥܠ ܪܡܙܐ ܕܥܡܠܝܬܐ، ܥܠ ܡܫܚܠܦܢܐ ܘܥܠ ܡܢܝܢܐ. ܐܢ ܗܘܝܐ ܟܡܝܘܬܐ ܓܒܪܝܬܐ. ܘܐܢ ܗܘܝܐ ܟܡܝܘܬܐ ܡܢܝܢܝܬܐ، ܚܒܫܐ ܥܠ ܡܢܝܢܐ ܘܪܡܙܐ ܕܥܡܠܝܬܐ. ܒܣ ܠܐ ܢܫܝܬܘܢ ܟܡܝܘܬܐ ܠܐ ܚܒܫܐ ܠܪܡܙܐ ܕܫܘܐ. ܟܡܝܘܬܐ ܠܐ ܚܒܫܐ ܠܪܡܙܐ ܕܫܘܐ. ܬܠܬܐ. 30 ܒܨܪ 15 ܦܠܚ ܬܠܬܐ. ܠܐܟܐ ܐܝܬܠܢ ܒܘܨܪܐ ܘܦܠܝܓܘܬܐ. ܐܚܢܝ ܐܡܝܪܢ ܡܢܕܝ ܩܕܡܝܐ ܓܘ ܣܕܪܬܐ ܕܥܡܠܝܬܐ ܝܠܗ ܩܫܬܐ، ܠܐܟܐ ܩܫܬܐ ܠܝܬܠܢ، ܐܬܪܝ ܝܠܗ ܚܝܠܐ، ܚܝܠܐ ܠܝܬܠܢ، ܒܝܙܚ ܠܬܠܬܐ ܝܠܗ ܦܠܚ ܘܥܦܦ ܡܢ ܝܡܝܢܐ ܠܣܡܠܐ، ܐܝܬܠܢ ܦܠܝܓܘܬܐ، ܣܒܒ ܦܠܚ ܝܠܗ ܒܘܫ ܚܝܠܢܬܐ ܡܢ ܒܨܪ، ܒܝܥܒܕܢ ܩܕܡܝܐ ܦܠܚ. 30 ܡܨܠܢܐ ܒܨܪ 15، ܦܠܚ ܬܠܬܐ ܝܠܗ ܚܡܫܐ، ܘܚܪܬܐ ܒܝܐܡܪܢ 30 ܒܨܪ ܚܡܫܐ ܝܠܗ 25. ܕܝܐ ܐܙܚ ܠܚܕ ܫܘܐܠܐ ܐܚܪܢܐ. ܕܐܪܒܥܐ. ܚܡܫܐ ܐܣܐ ܬܪܝ ܒܨܪ 40 ܦܠܚ ܐܪܒܥܐ ܦܠܚ ܬܪܝ. ܠܐܟܐ ܡܐܟ ܕܝܬܘܢ ܚܙܝܐ ܝܠܘܦܢ ܚܒܝܒ̈ܐ، ܐܝܬܠܢ ܚܝܠܐ ܘܐܝܬܠܢ ܩܫܬܐ. ܐܡܝܪܢ ܡܢܕܝ ܩܕܡܝܐ ܒܝܥܒܕܚ ܩܫܬܐ. ܡܢܕܝ ܩܕܡܝܐ ܒܝܥܒܕܚ ܩܫܬܐ، ܕܝܢܐ ܓܘ ܩܫܬܐ، ܥܡܠܝܬܐ ܕܝܠܗ ܓܘ ܩܫܬܐ، ܚܡܫܐ ܘܐܣ ܬܪܝ ܒܨܠܝܐ، ܒܨܪ، 40 ܦܠܚ، ܐܪܒܥܐ ܦܠܛܠܢ، 10. ܦܠܚ ܬܪܝ. ܐܝܐ ܥܡܠܝܬܐ ܕܝܠܗ ܓܘ ܩܫܬܐ ܩܡ ܝܥܒܕܚ ܠܗ. ܒܝܙܚ ܒܬܪ ܩܫܬܐ ܐܝܬܠܢ ܚܝܠܐ، ܐܝܬܠܢ ܚܝܠܐ، ܚܡܫܐ ܐܣܐ ܬܪܝ، ܡܥܢܝܐ ܕܝܗ ܚܡܫܐ ܒܝܬ ܚܡܫܐ. ܠܐ ܓܠܛܝܬܘܢ ܝܠܘܦ̈ܐ، ܝܡܪܝܬܘܢ ܚܡܫܐ ܒܝܬ ܬܪܝ، ܟܬܒܝܬܘܢ 10. ܚܡܫܐ ܐܣܐ ܬܪܝ ܡܥܢܝܐ ܕܝܗ ܚܡܫܐ ܒܝܬ ܚܡܫܐ، 25، ܒܨܪ 10، ܦܠܚ ܬܪܝ. ܠܐܟܐ ܐܝܬܠܢ ܒܘܨܪܐ ܘܦܠܝܓܘܬܐ، ܒܝܥܒܕܚ ܦܠܚ ܩܕܡܝܐ، 10، ܦܠܚ ܬܪܝ، 25، ܒܨܪ 10، ܦܠܚ ܬܪܝ، ܚܡܫܐ، ܘܚܪܬܐ، ܥܡܠܝܬܐ ܐܝ ܚܪܝܬܐ ܝܠܗ ܒܨܪ، 25، ܒܨܪ ܚܡܫܐ، ܦܠܛܠܢ 20. ܫܩܠܚ ܚܕ ܫܘܐܠܐ ܐܚܪܢܐ. ܚܡܫܐ ܐܣܐ ܬܪܝ ܝܬܪ 10 ܐܣܐ ܬܪܝ ܦܠܚ 25 ܒܨܪ ܚܕ. ܠܐܟܐ ܐܝܬܠܢ ܬܪܝ ܚܝܠ̈ܐ، ܚܡܫܐ ܐܣܐ ܬܪܝ ܝܬܪ 10 ܐܣܐ ܬܪܝ، ܘܐܝܬܠܢ ܦܠܚ، ܘܐܝܬܠܢ ܒܨܪ، ܘܐܝܬܠܢ ܝܬܪ. ܡܢܕܝ ܩܕܡܝܐ، ܐܡܝܪܢ ܐܚܢܝ ܒܝܥܒܕܚ ܐܢ ܥܡܠܝܬ̈ܐ ܕܝܢܐ ܓܘ ܩܫܬܐ، ܥܡܠܝܬ̈ܐ ܕܝܢܐ ܓܘ ܩܫܬܐ ܠܝܬܠܢ ܠܐܟܐ، ܒܝܙܚ ܠܗ ܬܪܝ ܠܒܝܬ، ܝܠܗ ܡܦܠܚܬܐ ܕܚܝܠܐ. ܚܝܠܐ ܠܐܟܐ ܐܝܬܠܢ ܚܡܫܐ ܐܣܐ ܬܪܝ، ܦܝܫܐ ܚܡܫܐ ܒܝܬ ܚܡܫܐ، 25 ܝܬܪ. 10 ܐܣܐ ܬܪܝ، 10 ܒܝܬ 10، ܦܠܛܠܢ 100، ܦܠܚ 25 ܒܨܪ ܚܕ. ܝܠܘܦܢ ܚܒܝܒ̈ܐ، ܡܐܟ ܕܝܬܘܢ ܚܙܝܐ، ܠܐܟܐ ܐܝܬܠܢ 25 ܝܬܪ 100 ܦܠܚ 25 ܒܨܪ ܚܕ. ܩܕܡܝܐ ܒܝܥܒܕܚ ܦܠܝܓܘܬܐ، ܣܒܒ ܐܬܝܐ ܩܡ ܝܬܪ ܘܩܡ ܒܨܪ. ܦܠܝܓܘܬܐ ܐܝܬܠܢ 100 ܦܠܚ 25، ܐܝܒܗ ܐܪܒܥܐ، ܒܨܪ ܚܕ. ܐܕܝܐ ܗܘܐ ܠܗ ܩܐܠܢ ܝܬܪ ܘܒܨܪ، ܟܘܢܫܐ ܘܒܘܨܪܐ. ܟܘܢܫܐ ܘܒܘܨܪܐ ܐܝܬܠܢ 25 ܝܬܪ ܐܪܒܥܐ، 29، ܒܨܪ ܚܕ، 28. ܠܐ ܢܫܘܬܘܢ، ܐܢ ܗܘܬ ܠܢ ܟܘܢܫܐ ܘܒܘܨܪܐ، ܡܐܟ ܕܐܡܝܪܝ ܩܐܠܘܟܘܢ، ܟܠ ܕܐܬܝܐ ܡܢ ܐܝܕܐ ܕܝܡܝܢܐ ܐܝ ܩܕܡܝܬܐ، ܐܢ ܗܘܝܐ ܝܬܪ ܝܢ ܗܘܝܐ ܒܨܪ، ܗܘܝܐ ܡܢ ܐܝܕܐ ܕܝܡܝܢܐ ܐܝ ܩܕܡܝܬܐ ܐܝܐ ܒܥܒܕܚ، ܘܠܐܟܐ ܝܬܪ ܐܬܝܐ ܝܠܗ ܩܡ ܒܨܪ، ܦܠܛܐ ܝܠܗ ܛܠܢ ܦܠܛܐ ܐܘ ܐܚܪܝܐ 28. ܐܕܝܐ ܐܙܠܚ ܫܩܠܚ ܚܕ ܫܘܐܠܐ ܐܚܪܢܐ. ܠܐܟܐ ܐܝܬܠܢ 45 ܦܠܚ 15 ܝܬܪ ܬܪܝ ܒܝܬ ܬܠܬܐ. ܠܐܟܐ ܝܠܘܦܢ ܚܒܝܒ̈ܐ، ܡܐܟ ܕܚܙܝܐ، ܠܐܟܐ ܐܝܬܠܢ ܦܠܚ ܘܠܐܟܐ ܐܝܬܠܢ ܒܝܬ. ܐܢܝ ܝܢܐ ܒܘܫ ܚܝܠܢ̈ܐ ܡܢ ܝܬܪ، ܒܣ ܐܝܢܝ ܒܥܒܕܢ ܩܕܡܝܐ، ܝܥܒܕܢ ܦܠܚ ܝܢ ܝܥܒܕܢ ܒܝܬ. ܪܒܐ ܝܠܘܦ̈ܐ ܢܦܠܝ ܓܘ ܕܐܘܐ ܓܠܛܐ، ܒܥܒܕܝ ܒܝܬ ܩܕܡܝܐ. ܠܐ ܢܫܘܬܘܢ، ܡܐܟ ܕܐܡܝܪܝ ܩܐܠܘܟܘܢ، ܐܘ ܥܡܠܝܬܐ ܕܐܬܝܐ ܡܢ ܐܝܕܐ ܕܝܡܝܢܐ ܐܝ ܩܕܡܝܬܐ، ܐܝܐ ܒܥܒܕܚ. ܝܥܢܝ ܒܥܒܕܚ ܦܠܚ، 45 ܦܠܚ 15، ܐܝܒܗ ܬܠܬܐ، ܝܬܝܪ. ܬܪܝ، ܒܝܬ، ܬܠܬܐ. ܐܕܝܐ ܐܝܬܠܢ ܬܠܬܐ ܝܬܝܪ ܬܪܝ ܒܝܬ ܬܠܬܐ. ܬܠܬܐ ܐܢܫܘܬܘܢ ܐܝܬܠܢ. ܥܘܦܦܐ ܝܠܗ ܒܘܫ ܚܝܠܢܬܐ ܡܢ، ܥܘܦܦܐ ܝܠܗ ܒܘܫ ܚܝܠܢܬܐ ܡܢ ܝܬܝܪ، ܝܥܢܝ ܒܐܡܪܢ ܬܪܝ ܒܝܬ ܬܠܬܐ ܝܠܗ ܐܫܬܐ، ܬܪܝ ܒܝܬ ܬܠܬܐ ܝܠܗ ܐܫܬܐ، ܝܬܝܪ ܬܠܬܐ، ܒܨܠܝܐ. ܚܪܬܐ ܐܝ ܚܪܝܐ ܦܘܬ ܠܢ ܟܘܢܫܐ ܬܠܬܐ ܝܬܝܪ ܐܫܬܐ ܝܠܗ ܬܫܥܐ. ܘܚܕܐ ܓܗܐ ܐܚܪܬܐ ܒܬܢܢ ܩܐܠܘܟܘܢ ܝܠܘܦܢ ܚܒܝܒ̈ܐ، ܐܢ ܣܕܝܪܘܬܐ ܕعمليات ܝܠܗ ܚܕ ܡܠܘܐܐ ܪܒܐ ܐܢܢܩܝܐ، ܒܣܢܩܬ ܐܠܗ ܕܝܗ ܒܐܣܩܬ ܠمراحل ܐܚܪ̈ܢܐ، ܣܢܩܬ ܐܠܗ ܕܝܗ ܒܐܡܪܢ ܩܐܠܘܟ. ܩܕܡܝܐ ܒܥܒܕܬ ܚܝܠܐ، ܦܚܠܬܐ، ܩܫܬܐ. ܐܝ ܥܡܠܝܬܐ ܕܝܠܗ ܓܘ ܩܫܬܐ ܥܒܕܬ ܩܕܡܝܐ. ܐܬܪܝ، ܡܦܠܚܬ ܚܝܠܐ. ܡܦܠܚܬ ܚܝܠܐ. ܚܪܬܐ ܐܝܬܠܘܟ، ܐܬܠܐ، ܐܝܬܠܘܟ ܒܝܬ ܘܦܠܚ. ܝܥܢܝ ܠܐ ܝܠܗ ܫܪܛ ܥܒܕܬ ܒܝܬ ܩܡ ܦܠܚ، ܗܐ. ܐܬܝܬܝܐ ܡܢ ܝܡܢܐ، ܡܢ ܝܡܢܐ، ܡܢ ܝܡܢܐ ܠܐܝܕܐ ܕܝܡܢܐ، ܟܦܐ ܐܝܐ ܒܥܒܕܬ ܩܕܡܝܐ. ܡܐܟ ܕܥܒܕ ܠܢ ܠܐܟܐ، ܠܐܟܐ ܦܠܚ ܩܡ ܒܝܬ ܝܠܗ، ܥܒܕ ܠܢ ܦܠܚ ܩܕܡܝܐ، ܣܒܒ ܐܝܐ ܝܠܗ ܐܬܝܐ ܩܕܡܝܐ. ܘܚܪܬܐ ܐܝܬܠܢ ܝܬܝܪ ܘܒܨܪ ܡܢ ܝܡܢܐ ܝܬܬ ܒܝܗ. ܝܥܢܝ ܐܢ ܗܘܬ ܠܢ ܒܘܨܪܐ ܩܕܡܝܐ ܒܥܒܕܚ ܒܨܪ، ܚܪܬܐ ܒܝܬܚ ܠܝܬܝܪ، ܘܐܢ ܗܘܬ ܠܢ ܝܬܝܪ ܒܥܒܕܚ ܝܬܝܪ، ܘܚܪܬܐ ܒܥܒܕܚ ܒܨܪ. ܘܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ، ܘܬܘܬܘܢ ܒܣܝܡ̈ܐ ܪܒܐ.